वेरी गुड गर्ल। मो परी हैंडसम टोका देखिले प्रथमे फुलर इशारा देबे, तापर टच करिवे, पागल करदेबे, कहिबे आई लव यू बट आई हेट दिस। ए सब पागल प्रेमी। मु प्रेम पाई पागल नुह। यू कैन चीट मी। मिस्टर जॉन, हेलो। जस्ट अ मिनिट। ए हैंकी माने रुमालटा तमर बोली कहबो, राइट? वेट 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 बेबी वेट। एटा मिठीर, एटा एलिनार, एटा सुस्मितार, एटा डायनार, आ एटा हला तमर। मु तम झियो मान को भलो भाବରେ जानि जे आगे रुमाल पकैबो, तापर पाखरे बसिबो, तापर गेला करबो, तापर प्रेम करबो, आ तापर गीत गाइबो। जा जा रे भासी भासी जा, जॉन रे मोरो भासी जा। You can't cheat me. Sorry Mr. John, ए रुमालटा तमरो। Who said? मो परिका गोटे हैंडसम हीरो को रुमाल दे रुमाली रोटी परिका प्रेम रे फसै देबो भाबिच? ए कथा तम द्वारा कि तम सिस्टर द्वारा हेई परिबो? ओ लॉर्ड जगन्नाथ, तमर सिना फुट नहीं, मो फुटटा को डैमेज करिया कोन दरकार थिला? माय गॉड, ये काम जिए करिछि ता टायर टा टिक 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 फिस फिस करि काट। हाय जॉन। हाय। बाइक पंक्चर? नहीं टायर पंक्चर। ओ तुमको केही बिल्ले ने मोरी टायर पंक्चर तुमको दुस्सी। नाइ डियर, मु भाबिले तमरे असुविधा रे मु लिफ्ट दे देबी। मालूम अछि तमर सब 5 इयर प्लान मु जानि। पछरे बसै कि नब, सडन ब्रेक मारिबो, तापर बॉडी टच हबो, तापर हकिंग हबो, तापर स्वप्न देखिबो, गीत देखिबो, बड़ पहाड़ झरणा घास पड़िया। You can't cheat me. तमर कोन तम निज ऊपर कॉन्फिडेंस नहीं, विश्वास नहीं? सेल्फ कॉन्फिडेंस गोटे पिलार अछि, से होछि मु जान जानी जनार्दन मित्र। ताले डर छ कहि की? सिट। किंतु गोटे शर्त। कोन? गाड़ी चलेला बेलकु जोरे सडन ब्रेक मारिबो नहीं। सडन ब्रेक कोन? स्लो ब्रेक भी मारिबिनी। ओके? प्रॉमिस? प्रॉमिस। मु गाड़ी थोई के आसे। बस ये कौन? सीधा बस, सीधा बस भी। आस्ते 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 आस्ते। ओके बाबा ओके। जम्मे की बस। आस्ते चलेगो। आस्ते चलेले ब्रेक मारे को पड़िबो। ब्रेक मारा मु बाकी की बसती। ब्रेक मारले जदी टच हे जाए। ब्रेक मारो ब्रेक मारो। एडा आकाश तर वळी पडला ना कोन? नाही रे भाई, ସେଇଟା ଗୋଟେ ଲମ୍ବା ଷ୍ଟୋରୀ ପରେ କହିବି। अबे ये घंटा पर तो पूरा हीरो मार का देखा। मते देखी तुम माने थट्टा करूछ, तू चलिली। भाला ओ कान कहयो बोली कहथला बरा सुनी पारिबु? हां तो धैर्य रहइबा। हां हां हौ सुनु आ गोल गाल काबुल केला घर पाखे रहुथिला 10ମ श्रेणीर से झियटा। से तो पूरा नाली लंका धुआ झियटा। ऊपर पड़ी कथा हेला, पढ़िबाकू बही नेला, बही भितरे देला फुलटा। फोर फोर किना उडी गला मनटा। ता पाई मु केते देइछि बाण, राति अधरे टेकी आनिछि मेढ। दिने देखिली जाई मु ता घर, गेला करूची बसी अंक मास्टर। करनी करनी प्रेम जमा करनी, हुइसिल मारी आउ किड़ा को डाकनी। करनी करनी प्रेम जमा करनी, हुइसिल मारी आउ किड़ा को डाकनी।
କହିଲ ପେଣ୍ଡୁ ମୁଁ ଆଇଲି ବ୍ୟାଟ୍ ମୁଁ ଦେଲି ପଡ଼ିଆ ଦେଖେଇଲି ହାତ ବାଛିଲି ସେମାନେ ବ୍ୟାଟିଂ କରିବେ ଆଉ କଣ ମୁଁ ଖାଲି ୱିକେଟ ପୋତି ଚିହ୍ନା ଚିହ୍ନା ଝିଅଟିଏ ବ୍ୟୁଟି ପାର୍ଲର କରେ ସିଏ ଡାକିଲା ମାଲିସି ମତେ କରିବ ମୁଁ କଣ ଜାଣିଥିଲି ମତେ କରେଣ୍ଟ ମାରିବ ଇଲୋ ବାଲୋ ତେଲ ମାରି ଖସି ଦେଲା ହସି ହସି ଫସି ଗଲା କହିଲା ମତେ ଶାଦି କରିବ ମୋ ଛୁଆ ମାନଙ୍କୁ କାଖରେ ସିଏ ଧରିବ ଥିଲା ଗରମ ହାଏ ପକେଟ ମୋର ଦି ଦିନରେ ସେକ କରିଲା ଖୋଳ ମାଲ କରିଲା ଗଲା ଦୂର ଜୁହାର ଯେବେ ଜାଣିଲା ମୁଁ ଫୁଲ ବେକାର କରନି କରନି ପ୍ରେମ ଜମା କରନି ହୁଇସିଲ ମାରି ଆଉ କିଳାକୁ ଡାକନି କରନି କରନି ପ୍ରେମ ଜମା କରନି ହୁଇସିଲ ମାରି ଆଉ କିଳାକୁ ଡାକନି ବୁଝିଲ ସାଙ୍ଗ ନାରୀଙ୍କ ମାୟା ବଢି ପାଣି ବ୍ରହ୍ମା ବି ଜାଣିପାରିବେନି ଆଉ ଆମେ କିଏ ଆରେ ଟାବୁ ଠେଲା ଯାଏ ହାଏ ଡାର୍ଲିଂ ତମ ବିନା ମୁଁ ଗୋଟାଏ ସେକେଣ୍ଡ ବଞ୍ଚି ପାରିବିନି ଆଉ ଟାବୁ ସରିଗଲେ ତମେ କିଏ ସତରେ ଯେମିତି କେବେ ଦେଖି ନାହାନ୍ତି କହିଲେ ଏଗୁରା କେମିତି ଧର୍ମ ସହିବ ଝିଅଙ୍କ ପ୍ରେମ ପୁରା ସୁନାମି ଢେଉରେ ଥରେ ଯଦି ମାଡ଼ି ଆଇଲା ଗଛ ତ ଗଛ ପୁରା କେରସ ଧୋଇ ନେଇ ପଳେଇବ ପଡ଼ିଶା ଘର ଆଣ୍ଟି ମୋର ଡେଙ୍ଗା ଚଉଡ଼ା ଫିଗର ଗାଧୁଆ ଘରୁ ଡାକି କହିଲା ଟିକେ ସାମ୍ପୋ ଆଣି ଦିଅ ମୋର ସଇଲା ଦୋକାନରୁ ସାମ୍ପୋ ନେଇ ଗଲି ଯେବେ ଦବା ପାଇଁ ଗାଧୁଆ ଘରେ ଗୋଡ଼ ଖସିଲା ଗଲା ଆଉ ପଡୁ ପଡୁ ଆଣ୍ଟି ଭିଡ଼ି ଧଇଲା ଛାଡ଼ ସଞ୍ଜ ବେଳେ ଆସିବାକୁ କହିଲା ମତେ ଖଟରେ ବସେଇ ଗେଲା କରିଲା କେତେ ସେତିକି ବେଳେ ଅଙ୍କଲ ଆସି ହେଲେ ହାଜର ଆଣ୍ଟି କହିଲା ଚିଚର ହେଇକି କରନି କରନି ପ୍ରେମ ଜମା କରନି ହୁଇସିଲ ମାରି ଆଉ କିଳାକୁ ଡାକନି କରନି କରନି ପ୍ରେମ ଜମା କରନି ହୁଇସିଲ ମାରି ଆଉ କିଳାକୁ ଡାକନି ପ୍ରେମ କରି ପଙ୍ଗା ନବାର ଅନୁଭୂତିଟା ବହୁତ ହେଇଗଲା ଭାବିଲି ନା ଯାହା ହେଇଗଲା ଗଲା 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 ଆଉ ନୁହଁ କାଦୁଅରେ ଆଉ ପଶିବିନି କି ଗୋଡ଼ ହୋଇବିନି ହେଲେ କଣ ହବ ସେତିକିରେ କଣ ମୋ ଶନି ଦଶା କଟିଥିଲା ଗ୍ରହ ଖରାପ ଫ୍ରଷ୍ଟ୍ରେସନ ବଢି ଚାଲିଲା ପୁଣି ଥରେ କାଦୁଅରେ ମୋ ଗୋଡ଼ ଖସିଗଲା ରେ ମେଡିକାଲରେ ପଢିଥିଲି ସାଲାଇନି ନଉଥିଲି ନର୍ସ ଗୋଟେ ଥିଲା ଛଇ ଛଟକି ତା ଫିଗର ଦେଖି ମଡିଲି ମୁଁ ଛିଟିକି ସେଉ ଦେଲା ଅଙ୍ଗୁର ଦେଲା ଚୋପା ଛଡେଇ କମଳା ଦେଲା ଗରମ କ୍ଷୀର ଦେଲା ପୁଣି ରାତିକି ଆଉ ଆଖିରେ ହାଣି ଚଖମ ଦେଲା ଛାତିକି ତା ପ୍ରେମରେ ଭୁଲି ଗଲି ମୁଁ ଘର ଜର ଛାଡ଼ିଲା ହେଲା ବିରତି ଜର ମୁଁ ଭାବିଲି ସେ ତ ଏକା ନିଜର ମତେ ଛାଡ଼ିଦେଲା ଦେଖି ଟୋକା ଡାକ୍ତର କରନି କରନି ପ୍ରେମ ଜମା କରନି ହୁଇସିଲ ମାରି ଆଉ କିଳାକୁ ଡାକନି ବୋଲେ ଭାଇନା ସବୁ ଝିଅ କଣ ଏମିତି ଏକାକେ ହଁ ରେ ମଣି ଆଉ କେତେ ଦେଖିବି ବାରମ୍ବାର ଏମିତି ଘଟଣା ଘଟିଲା ପରେ ଫୁଲ ଆଣ୍ଡ ଫାଇନାଲ ଡିସାଇଡ କଲି ଯାହା କରିବି କରିବି ହେଲେ ନ କରିବି ନାହିଁ ଏଣିକି ପାର୍ଟି ଆମେ ଫୁଲ ନ୍ୟୁଟ୍ରାଲ କାହିଁକି ନା ପରିସ୍ଥିତି ପୁରା ଖରାପ କରନି କରନି ପ୍ରେମ ଜମା କରନି ହୁଇସିଲ ମାରି ଆଉ କିଳାକୁ ଡାକନି